በስመ አብ፣ በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መልክአ መስቀል። ሰላም ለዝክረ ስምከ በመጽሔተ መስቀል ዘተለክዐ ወለስዕረትከ ጸሊም ዘደመ ተኰርዖ ተቀብዐ። ሰዋስወ ፍቅር ክርስቶስ ትኩል ዲበ እንግድዓ አስትየኒ ለተሳትፎ እንተ ሰተይከ ጽዋዐ በዋዕየ ፍቅርከ አምላካዊ ኅሊናየ ጸምአ። ሰላም ለርእስከ ሰርግወ አክሊል ዘሰክበ ወዕጉሠ ምራቅ ገጽከ እምሐራ ጲላጦስ መልአክ ኢየሱስ ክርስቶስ ተወካፌ ስቅለት አምላክ እንበለ ደምክ ወመስቀልከ ቡሩክ አልብየ ምክሕ እምዘመድ ወዐርክ። ሰላም ለቀራንብቲከ ደመ ዘበጠተ ርእሰ ቀይሕ ወለአዕይንቲከ ፍሡሓት እለ ኅብረተ ተናዝኃ መስቀለ ሞትከ ክርስቶስ እንዘ ይጸንሕ ጸኒሐ ወማየ ገቦከ አምላካዊ እመ ውስተ ከርሥየ ፈልሐ ወበእንተዝ አሐሊ ምሕረተ ወፍትሐ። ሰላም ለአእዛኒከ ለሰሚዐ ጽርፈት ዘተዋረዳ ወለመላትሒከ ልውያት ዘተጸፍዓ እንበለ ዕዳ ቤዛ ኃጥኣን ክርስቶስ ዘልብሰ መትከፍት ከለሜዳ ኢተሐጐለ እመስቀል እንበለ ወልደ ሕጉል ይሁዳ ዘሤጠ ሃይማኖቶ ለብሩር ጻዕዳ። ሰላም ለአእናፊከ መጽንወ ሰፍነግ ሕሩም ወለከናፍሪከ ዕጽዋት በማዕጾ መስቀል ዘአቀሙ ለስቴ ጽዋዕከ ክርስቶስ እንተ አጸርዎ ሮም ብዙኃን እለ ሐጸቡ አልባሲሆሙ በደም ወቦ እለ ተቀትሉ በኲናት ጸሊም። ሰላም ለአፉከ ዘጣዕመ ሐሞተ ጠሊ ወለአስናኒከ ጽዕድዋት ሰነነ መለኮት ከሓሊ መራሕተ ፍቅር ክርስቶስ ስቁል ከመ ኔስታሊ ኪያከ እሬኢ በልቡና ወመስቀለከ አሐሊ ሶበ ነሣእከኒ ተዐጋሊ አርዌ ሞት ቀታሊ። ሰላም ለልሳንከ በጽንዐ መስቀል ዘተመክሐ ወለቃልከ ኃያል ለአደናግጸ ሞት ዘከልሐ ኰኵሐ ሃይማኖት ክርስቶስ እምአእዳዊከ ተሰፍሐ ዘያረዊ ነፍሰ ጽሙአ ወዘይወልድ ፍሥሐ ፈለገ ገቦከ ተናጋሪ በኲናት ተቀድሐ። ሰላም ለእስትንፋስከ ኵነኔ መስቀል ዘኀተሞ ወለጽሙአ ፍቅር ጕርዔከ ለስቴ ሐሞት እንተ አደሞ ነገረ መስቀልከ ክርስቶስ ተኀብአ ውስተ አርምሞ ልሳንሰ መሬታዊ ኢይክል ፈጽሞ ብፁዕ በእንቲአከ ዘከዐወ ደሞ። ሰላም ለክሳድከ በሐብለ ማእሰር ክልቱፍ ወለመትከፍትከ ዘጾራ አግዳማተ መስቀል በአፍ ለጸዋዔ ስምከ ክርስቶስ በዐውደ ጲላጦስ ግዙፍ ቦኡ እለ ሰረሩ ኢያራተ መስቀል በክንፍ ወበክሳዶሙ ዘኀለፈ ሰይፍ። ሰላም ለዘባንከ ዘተኰነነ በዐውድ ወለእንግድዓከ መርፈቁ ለወልደ ነጐድጓድ ኢየሱስ ክርስቶስ ቅንወ አእጋር ወእድ ደመ መስቀልከ ዘከዐውዎ አይሁድ እንበለ አርምሞ ይጸርሕ በኵሉ ትውልድ። ሰላም ለሕፅንከ ዘተወፈየ ስቅለተ ወለአእዳዊከ ስፉሓት እለ አኀዛ ሐለተ ንጉሠ መዊእ ክርስቶስ እንተ ነሣእከ ግዝረተ ከመ ትክድን ዕርቃንየ ዘአልበሱከ ሜላተ ዕርቃነ መስቀል ተዘከር ወዘደም ክዕወተ። ሰላም ለመዝራዕትከ በደመ ማእሰር ዘተሠርየ ወለኵርናዕከ ክቡር እንተ ተመሰለ እለየ ለወሃቤ ዝናም ክርስቶስ ዘከልኡከ ማየ ምንተ እነግር ወኢይዜኑ ዘመስቀልከ ዕበየ እስመ ኃይለ ነገር ጽኑዕ እምአፉየ በልየ። ሰላም ለእመትከ ግድመ መስፈርት ዕፀ ዘጠንቀቀ ወለእራኅከ ቅንው ዘበውሒዘ ደም ተጠምቀ በትረ ትሕትና ክርስቶስ እንተ ይሁዳ ተዐውቀ ለአፈ ፀርየ ከመ ኢይኩን ስላቀ እምጕንደ መስቀል ኢትምትር ኪያየ ዐጸቀ። ሰላም ለአጻብዒከ ደመ ቅንዋት እለ ለብሳ ወለአጽፋሪከ ዕጽዋት እለ አኀዛ ሞት ኀሠሣ ይቤሉከ ክርስቶስ ነቢያተ ራእይ ዘደወለ ምሕሣ ናሁ መዐ በመስቀሉ ወልደ ዳዊት አንበሳ ወበቅድሜሁ ኢቆሙ ኃያላን 60። ሰላም ለገቦከ ኲናተ ሐራዊ ዘወግዖ ወለዐዘቅተ ማይ ከርሥከ ለደመ ሥርዓት እንተ አንቅዖ ሐዋርያ አብ ክርስቶስ ዘፈጸምከ ግብረ ተሰብኦ ዕቀበኒ በመስቀልከ ለመልአከ ዓለም ዘምዖ ከመ ኖላዊ የዐቅብ እምተኵላ በግዖ። ሰላም ለልብከ ኀሣሠ ስቅለት በጸሐቅ ወለኵልያቲከ ፍቱናን በከረው ትሕትና ወጽድቅ ልብሰ አብ ክርስቶስ እምንዋየ ዓለም ዕሩቅ እንበለ መስቀል ወተወክፎ ምኑን ምራቅ ኢኀሠሥከ ለአጥርዮ እምብሩር ወወርቅ። ሰላም ለኅሊናከ መላኬ ኵሉ ጠባዕ ወለአምዑቲከ ውዑይ በላህበ ፍቅሩ ለሰብእ ሊቀ ካህናት ክርስቶስ ዘመልዕልተ ኵሉ ምሥዋዕ አማኅፅነኒ ኀበ አምከ ከመ ዮሐንስ ረድእ እስመ በእንቲአየ ወሐዘ ደምከ ጽዋዕ። ሰላም ለንዋየ ውስጥከ ዘደመ ቅንዋት ልብሳ ወለሕንብርትከ ቅብዕ በደመ ርግዘት ሥዕለ ንግሣ አፍቀረከ ክርስቶስ ለሃይማኖት አክሊለ ርእሳ ዘተሣየጠኪ እምኔተ እግዚእ አበሳ በተሠይጦትከ ከመ እገብር ለብሩር 30። ሰላም ለሐቌከ ቅንዓተ ተሰቅሎ ፈቃዱ ወለአቍያጺከ ሐራ ዘኢሰበሩ ከመ ያላምዱ ወልደ አብ ክርስቶስ ለያዕቆብ ማዕተበ እዱ አእኵቶ ለአቡከ አምላከ አማልክት አሐዱ እስመ ወለደኒ ሊተ በዋሕድ ወልዱ። ሰላም ለአብራኪከ ድካመ ሰጊድ እለ ጾራ ወለአእጋሪከ ለቀዊም ውስተ ዐውደ ፍትሕ ዝሑራ እስከ ቀራንዮ ክርስቶስ ጊዜ ንግደትከ እምሊጦስጥራ እምተመንደይኩ ተሳትፎ ዘመስቀል መከራ ሶበ ተካፈሉ ለርእሶሙ አልባሲከ ሐራ። ሰላም ለሰኰናዊከ ቅኖተ ሐጺን ተዓጋሢ ወለመከየድከ ዘኬዳ ቀበረ አዳም ብእሲ ኢየሱስ ክርስቶስ መክፈልተ ርስትየ ለፈላሲ መዝግብተ ሞት መራሕተ ሰይጣን ኃሣሢ እንበለ ልሳን በሐም ዘተነበየ ከይሲ። ሰላም ለአጻብዒከ ወለአጽፋሪከ አስራብ እለ አንባሕብሐ ደመ በዕለተ ዓርብ ኢየሱስ ክርስቶስ ሥነ ቀዳምናሁ ለአብ ይሠየም ዲበ ርእስየ ከመ ፈያታዊ ጠቢብ ክንፈ መስቀልከ አምላካዊ ዘበሐፍ ዕፁብ። ሰላም ለቆምከ አካለ መለኮት አካሉ ወለመልክእከ ጽጌ ዘመጸለወ ልምላሜ ሥዕሉ ኀበ ሀሎ ክርስቶስ ወትእምርተ መዊእ መስቀሉ እንዘ እዜክር ደመ እግር ምስለ ጽፍረ ርእስ አክሊሉ ሕሊና ልብየ ወትረ በሰማይ የሀሉ። ሰላም ለጸአተ ነፍስከ ጽዋዐ መስቀል በተወክፎ ወለበድነ ሥጋከ በላህይ ኒቆዲሞስ አንተ ሐቅፎ ሥልጣነ ሞትከ ክርስቶስ ለመልአከ ዓለም አንተ ቀዘፎ ተዘከረኒ በመንግሥትከ እስመ ኪያከ እሴፎ ወአፍቅሮትከ ለልብየ ከመ ሕፅነ ደፎ። ሰላም ለግንዘተ ሥጋከ በአፈወ ዕረፍት መዓዛ ወለጎልጎታ ዘኃረይከ ዘትሰመይ ገነተ ዖዛ በግዐ መድኃኒት ክርስቶስ ዘተሰቀልከ ቅሩበ ሎዛ ኢተሰምዐ ከመ ከማከ ህየንተ አጽራር ቤዛ ኩነኒ መስቀል ዘይጸውር መዋዒ ወሬዛ። ሰላም ለትንሣኤከ እንበለ መዋጥሕ ወግልባቤ ወለዕርገትከ በኃይል ውስተ ወግረ ሲሕን ወደብረ ከርቤ በኵረ ትንሣኤ ክርስቶስ ልሳነ መጽሐፍ በከመ ይቤ አጥረይኩ ምክሐ ወፀወነ በጊዜ ምንዳቤ ኪያከ አበ ወኪያከ መጋቤ። ሰላም ለምጽአትከ በስብሐት አብ ወላዲ ወመንግሥትከ ህልው ለዓለመ ዓለም ወዓዲ ጥዑመ ስም ክርስቶስ ሞገሰ ዮሐንስ ቃለ ዐዋዲ እንዘ ትዜክር እግዚእየ ትዕይርተ ሄሮድስ ከሓዲ ለቤዛ ኃጥእ ገብርከ በመስቀልከ ፍዲ አመ ትመጽእ ለኰንኖ ምስለ ደመ ገቦ ወአእጋር አማኅፀንኩ ነፍስየ ውስተ እዴከ ክቡር ኢየሱስ ክርስቶስ እግዚአ ሰማያት ወምድር ይትዋቀሡ በእንቲአየ ተኰርዑትከ በበትር ወተሠይጦትከ ከመ ገብር ለሕዳጥ ብሩር። ይትባረክ እግዚአብሔር በአፈ ኵሉ ዘሥጋ ወይትአኰት ስሙ እምቅድመ አእላፍ እንግልጋ። ክርስቶስ ስቁል ለግብረ አርዌ ብርት ዘተዘውጋ ኅብስተ ሥጋከ ምስለ ማየ ሕይወት ፍለጋ ዘእንበለ ሤጥ ለሰብእ ዘወሀብከ ጸጋ። ስብሐት ለከ አምላኪየ በኍልቍ ሰብዕ ወመላእክት ስብሐት ለከ አምላኪየ በኍልቍ ጽዱላን ከዋክብት ስብሐት ለከ አምላኪየ በኍልቍ ኵሎን ዓለማት ስብሐት ለከ ንጉሥየ በኍልቍ ዕለታት ወአዝማናት። ስብሐት ይደሉ ለመስቀልከ ሕይወት እስመ በመስቀልከ ድኅነ ኵሉ ፍጥረት። ኦ እግዚእየ ኢየሱስ ክርስቶስ በኃይለ መስቀልከ ዕቀበኒ ወአድኅነኒ እመከራ ሥጋ ወነፍስ አሜን።